ཚོགས་ཤིག། ཞབས་པ་ཚོགས་ཤིག། ཚོགས་ཤིག། ཨི་ནེ་ནུར་ཤིག། ཁོང་ནེ་ཐག་རིང་ང་དུག་ཤིག། ཨ་ཝ་ནུར་ཤིག། ཞབས་པ་ནུར་ཤིག། ཨི་ལམ་ནེ་ཐག་རིང་ང་དུག་ཤིག། ཨ་ཝ་ནོག་ཤིག། ངས་ཟེར་ར་དང་དུན། ཨ་ཟང་ནུར་ཤིག། ལོངས། ལོངས། ཝའེ། མིང་ང་ཅི་ཟེར་ཅེན། ང་ཀི་རི་ནུས་པ་ཤི་མོན་ཨིན་ལེ། ཨི་བོ་ཁུར་རང་། ཐག་པའང་ཅོག། ཝའེ། ཨི་བོ་ཁུར། དུན། རྒྱབ་བ་ནུར་ཤིག། རྒྱབ་བ་ནུར་ཤིག། ཁོང་པུད། དུན་ཅིག་ལམ་པུད་ཅིག། རྒྱབ་བ་ནུར་ཤིག། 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 ང་ཞ་ཉེ་རང་ངི་ཕིའ་ངུ་བ་སྩོལ་ལེ། སྩོལ་ལེ། དོན་ནང་། དོན་ནང་། སྩོལ་ལེ། དོན་ན་ཛད། ཡེ་རུ་ཤ་ལེམ་མི་བུ་མོ་གུན། ངའེ་ཕིའ་མ་ངུ་ཤིག། རང་དང་རང་ངི་ཕྲུ་གུ་ནི་ཕིའ་ངུ་ཤིག། གལ་ཏེ་ལྕང་སྡོང་སྔོན་པོ་ཞིག་དང་ཉམ་པོ་ཨི་ཟུག་འབྲེལ་ཆ་ན། ཤིང་སྐམ་པོ་ཞིག་དང་ཉམ་པོ་ཏེ་ནེ་ཅི་མི་ཅོ། དཀོན་མཆོག་གི་ཉེ་རང་ང་རོགས་ཛད་ཅིག། ང་ཞའི་ཉེ་རང་ངི་ཕིའ་མོལ་ལམ་ཞུ། དུན། ཨི་ཀ་ཧྲིང་ཡོང་། གྱོགས་པ། གྱོགས་པ། ད་ཁྱོ་རང་སོང་། དུན་ཅིག། དུན་ཅིག། གྱོགས་པ། དུན། གྱོགས་པ། ད་དུན་ལོས། དུན་ཅིག། ཁྱོ་རང་ང་ལ་དུན། རང་རང་ལ་སྐྱོན་དུག། ཝེ་པུར་ཅ་ཙུག། ཐག་པ་ལོད་ཅིག། ཁོང་ཞག་པ་ད་དེབ་ལེ། ཨི་གུན་ནི་ཅི་ཅོད་ནང་མ་ཤེས་ས་ཆ་ནོག། ཁོས་ཞན་མ་གུན་ཐར་ཅུག་སྟེ། ད་ཁོ་རང་དང་ཁོ་རང་སྐྱོབས་ཤིག་པང་། ཏེ་ནེ་ཁྱོ་རང་མ་ཤི་ཀ་ཨིན་ན་རང་ན་རང་སྐྱོབ་བང་། ཨེ་རྐྱང་ཤིང་ཀ་ནེ་བོབས་སང་། ཧོ་ཁྱེ་རང་རྫུ་འཕྲུལ་ཅིག་ངང་སྟོན་ནང་། ཏེ་ཟུག་ག་ཡེ་ཤུའི་ཇག་པ་ཉིས་སི་བར་ལ་རྐྱང་ཤིང་ང་རྐྱངས། ཀ་བོའེ་སྐོར་ལ་ལོ་སྟོང་ཕྲག་སྔུན་ལ་དཀོན་མཆོག་གི་ལུང་སྟན་ན་མཛད་དེ་ཨིན་པིན་ཏེ་གུན་དྲན་དྲ་གྲུབ། ཨི་བོ་མི་དཀྱུས་མ་ཞིག་གོས་ལག་མ་ནོག། ངས་ད་རེ་ནི་བ་ཅི་ཆེ། ང་ཏང་ཨི་བ་རྒྱན་དང་། རྒྱན་ཏོང་རྒྱན་ཏོང་། རྒྱན་ཏོང་རྒྱན་རྒྱན་ཏོང་། ཁོང་ངི་དབུའི་ལྟག་ག་ལག་ཤིང་ཞིག་གི་ཀ་ཨི་བོ་ཡ་ཧུ་དཱའི་རྒྱལ་པོ་ཨིན་ནོག་ཟེར་ཏེ་བྲིས་ཏེ་བོརས། གལ་ཏེ་ཉེ་རང་ཡ་ཧུ་དཱའི་རྒྱལ་པོ་ཨིན་ན་རང་ན་རང་སྐྱོབ་བང་། ཉེ་རང་མ་ཤི་ཀ་ཨིན་ན། ཉེ་རང་སྐྱོབ་ཡང་ང་ཞའང་། ཁྱེ་རང་དཀོན་མཆོག་ག་འཇིགས་ས་མེད་ར་ག། ཁོང་ང་བསྟེན་ན་ཉེས་ཆད་པོ་ཕོག་སྟེ་ནོག། ཀ་བོ་ང་ཏང་ང་ཨིན་ནའང་ཁོང་ངི་ཉེས་པ་ཅང་མ་ཅོ་འ་ནོག། ང་ཨིད་ཏུ་བོར་ར་ཛད་དེ་ཤུལ་ལེ་ནམ་ཉེ་རང་ནམ་མཁའི་རྒྱལ་སྲིད་ལ་ལེབ་བ་ཅིག། ངས་བདེན་པ་ཟེར་རད། དེ་རིང་རང་ཁྱེ་རང་ང་ནང་ཉམ་པོ་ཏེ་རིས་ལ་ལེབ་ཨིན། ཉིན་གུང་ཙོགས་ཤིག་ག་ཏེ་ཉེ་འཁོར་རི་ཡུལ་གང་པོའི་ནང་ང་ཆུ་ཚོད་3་ཙོགས་ཤིག་མུན་ནག་ཁྱབས། ཏེ་ནེ་ཆོས་ཁང་ཡོལ་ལ་མགོ་ནེ་མཇུག་ག་སྟིང་ཁག་ནེ་སོང་། ཡབ་ལེ། ངའི་སེམས་ཉིད་པོ་ཉེ་རང་ངི་ཕྱག་ག་ད་སྟད་དེ་ཨིན། ཏེ་ནེ་ཏེ་རུ་ཡོད་ཁན་ནི་དམག་དཔོན་པོ་ཏེ་ན་ཟུག་གུན་ཐོང་ང་ཅིག་དང་དཀོན་མཆོག་ག་སྟོད་པ་ཕུལ། དཀོན་མཆོག་གི་མཚན་ལ་བཀྲ་ཤིས་ཤིག། ཁོང་བདེན་པའི་སྐྱེས་བུ་དམ་པ་ཞིག་ཨིན་ནོག། ཨ་རི་མ་ཐ་ཕ་ཡོ་སེབ་ཀ་བོ་ཆོས་སེམས་ཅན་ཞིག་དང་ཆོས་སི་གོ་སྐྱོང་འཛོམས་རེ་ནང་གོ་ཅེས་ཅིག་ཨིན་པིན། ཀ་བོ་འི་ཇུས་ངན་གུན་ནི་ནང་མ་འདྲེས་ས་ཨིན་པིན། ཡེ་ཤུའི་སྤུར་སལ་ཞུས་ཏེ་པོན་ཏིའུ་པི་ལ་ཏུ་འ་ཞུ་བ་ཕུལ། ཡང་ཆོས་ཞུ་ཅེས་སི་ཏུས་ལེབ་བེ་སང་སྔན་ལ་སྤུར་ཁང་ང་སྤུར་ཞུས།